စစ်တွေမြို့ အကျဉ်းထောင်ကနေ အကျဉ်းသားတိကို ဆေးရုံပို့ကေ စစ်သားနန့် တပ်ဖွဲ့ ပင်မဘုရားကို ရွေ့ပို့နီလို့ ဆိုပါရေ။ ရခိုင်ပြည်မြို့တော် စစ်တွေမှာ နန့်ရေကာလ ထောင်ဒဏ်ချမှတ်ခံရရေ လူတိအပါအဝင် လတ်တလော ဖမ်းဆီးခံရရေ လူတိ၊ စစ်အာဏာသိမ်းပြီးရေနောက်မှာ ဖမ်းဆီးခံရရေ အကျဉ်းသားတိအပြင် မွတ်စလင်အကျဉ်းသားတိကိုပါ အကြမ်းဖက်စစ်တပ်က စစ်မှုထမ်းကေ ထောင်ဒဏ် လွတ်ငြိမ်းခွင့်ပီးဖို့လို့ ဆေးရုံပို့ကေ ပြီးခဲ့ရေ အောက်တိုဘာလအတွင်းက ပင်မဘုရားကို နေဗီတိနန့် ရွေ့ပြောင်းစော်တိ ပြုလုပ်ခဲ့ရေလို့ စစ်တွေဒေသခံ အမျိုးသားတစ်ယောက်က နရဉ္စရာသတင်းဌာနကို ပြောပါရေ။ အကျဉ်းသားတိ ပြောင်းရွေ့မှုကတော့ ဒီ တိုက်ပွဲဖြစ်တဲ့ 2023 ကနေ ရှိရေ။ ဒီ အခုလည်း အသတ်ဖမ်းထားတဲ့လူတိ၊ ဒီ နန့်ရေသမားတိ၊ တရားကျ ကြားနေတဲ့လူတိ ရွေ့ပြောင်းစော်တိ ရှိရေ။ သူတို့ စစ်မှုထမ်းကေ ပြန်တဲ့ဟာကို ဒီ ကင်းလွတ်ခွင့်ပီးဖို့ဆိုပြီးတော့ ဒီ ဆေးရုံပို့ရေ၊ ဒီ ပင်မဘုရားကို စစ်သားနန့် တပ်ဖွဲ့ ခွင့်ပြုပို့နီရေ။ လက်ရှိမှာ အကျဉ်းသားတိကို ရန်ကုန်ကို ပို့ဆောင်ပြီးကေ ယိုင်ကနေတဆင့် စစ်သင်တန်းတိကို ဆက်လက်ပို့ဆောင်နီစော် ဖြစ်ပြီးကေ အခုပိုင် ပို့ဆောင်လိုက်ရေအထဲမှာ မွတ်စလင်အကျဉ်းသားတိလည်း ပါရေလို့ ထောင်တွင်းနန့် နီးစပ်ရေ ဒေသခံတစ်ယောက်က နရဉ္စရာကို ပြောပါရေ။ စစ်တွေမှာ ဒီ လာတဲ့ ဖမ်းဆီးမှုတော့ ရှိရေ။ စစ်တွေ အချုပ်၊ ထောင်ထဲတိမှာလည်း ထားစရာနေရာ မရှိဘဲ။ ဒီ AA သသားနန့် ဖမ်းစော်လူတိ၊ ပြီးကေ ယမုံနာ ဆေးဝါးတိ၊ ခေါ်စုနာ အပေါင်းစုံပဲ မနာရင် မဟုတ်မမှန် ဖမ်းဆီးထားတဲ့လူတိ၊ ယလူတိကို စစ်သား လိုအပ်ချက်ရှိလာခါ ယအကျဉ်းသားတိကို ဆေးရုံပို့ကေ စစ်သင်တန်းပို့ပါရေ။ လစာလည်း ရဖို့၊ ထောင်ကျခံစရာလည်း မလိုဘဲဆိုတော့ ထောင်သားတိကို ဆေးရုံကေ ပါလာခဲ့ပါရေ။ စစ်တွေအကျဉ်းသားတိကို စစ်သင်တန်းတက်ဖို့ ရွေ့ပြောင်းမှုတိ ရှိနီရေလို့ သတင်းတိ ထွက်ပေါ်နီကေလေ့ နရဉ္စရာအနေနန့် ဆက်လက်စုံစမ်းနီစေ ဖြစ်ရေအတွက် သေချာအတည်ပြုနိုင်စော်တော့ မရှိသေးပါ။ စစ်တွေအကျဉ်းထောင်ထဲမှာ တိုက်ပွဲကာလအတွင်းက ရွေ့ပြောင်းထားရေ ဘူးသီးတောင်အကျဉ်းထောင်က မွတ်စလင်အကျဉ်းသားတိ၊ မြို့သိမ်းကာလအတွင်းက မြို့တွင်းမှာ ပိတ်မိနီရေလူတိ၊ လမ်းလားလမ်းလား ဖမ်းဆီးခံရရေလူတိ၊ စစ်တပ်ထိန်းချုပ်ခဲ့ရေ ကာလအတွင်းက ကျေးရွာတိအတွင်းမှာ စီးနင်းဝင်ရောက်ဖမ်းဆီးခံရရေလူတိအပါအဝင် စစ်တွေမြို့အတွင်း မြို့အပြင်ကျေးရွာတိက ဖမ်းဆီးခံရရေလူတိ အများအပြား ရှိနီပါရေ။ ပြီးခဲ့ရေ 2024 ခုနှစ် အောက်တိုဘာလ 8 ရက်နေ့ကလည်း စစ်ရေးအခြေအနေ တင်းမာလာနီရေ စစ်တွေမြို့အကျဉ်းထောင်က အကျဉ်းသား 300 လောက်ကို စစ်ကော်မရှင်တပ်က ညစာဖာအချိန်မှာ ခေါ်ထုတ်လိုက်ခဲ့ရေလို့ သိရပါရေ။ ယွန်းပိုင်ပြန် 2024 ခုနှစ် အောက်တိုဘာလအတွင်းကလည်း စစ်တွေအကျဉ်းထောင်က ရေတပ်စစ်ရေယာဉ်တိနန့် ထောင်ရွေ့ပြောင်းလာရေ နိုင်ငံရေးသမားတိအပါအဝင် အကျဉ်းသား 351 ယောက်စော် ဧရာဝတီတိုင်း ပုသိမ်အကျဉ်းထောင်ကို ရောက်ရှိခဲ့ရေလို့ မြန်မာနိုင်ငံလုံးဆိုင်ရာ နိုင်ငံရေးအကျဉ်းသားများကွန်ရက် PPNM က ပြီးခဲ့ရေ အောက်တိုဘာလ 12 ရက်နေ့က ထုတ်ပြန်ခဲ့ပါရေ။ ယွန်းပိုင်ပြန် စက်တင်ဘာလ နောက်ဆုံးအပတ်ကလည်း စစ်တွေအကျဉ်းထောင်က နောက်ထပ်အကျဉ်းသား အယောက် 500 လောက်ကို စစ်ကော်မရှင်တပ်က ဇာတ်ရေယာဉ်နန့် တင်ဆောင်လိုက်ခဲ့ရေလို့ သိရပါရေ။ ကျွမ်းသိမ်းဇာနွေပါ။